ଆମର୍ ବେଲଗାଁର ବାଲିଯାତ୍ରା ତାନେ ଆଜି ଦେଖବା ଚିଜ୍ କେନ୍ତା ନାଚା ଡଗା ହେଇଛେ, ଆମର୍ ଦେବ ମହାପୁରୁ ମନ ନାଚା ଡଗା କରଲେନି। ତ ଆଜିର ଭିଡିଓ କେନ୍ତା ଲାଗ୍ସି ଆପକେ, ଦେଖତେ ରହା ଭିଡିଓ କଣ୍ଟିନ୍ୟୁ। ପୁରା କମାଲ କରବା ଆଜି ଦେବ ମହାପୁରୁ ମନ। କିନ୍ତୁ ଆଜି ମିଶା ଲେଟ୍ ନୁ ଟିକେ କେଟଲୁ ବୋଲେ ଆସବାଟା ଟିକେ ଲେଟ୍ ହେଇଗଲା। ଆରମ୍ଭ କରଲେ ବାରି ଆସଲୁ, ନାଚତେ ରହେଲେ ବାରି। କିନ୍ତୁ ଆଜି କାଇ କାଇ କରଲେନି ଆମର ଇ ବେଲଗାଁ ବାଲିଯାତ୍ରା ତାନେ, ତ ଦେଖତେ ରହା କଣ୍ଟିନ୍ୟୁ ଆପକେ। ମସ୍ତ ସୁନ୍ଦର ଲାଗ୍ସି ବୋଲତେ ଆଶା କରବି ଯେ ସାଙ୍ଗ ମନ। ଆରେ ପୁରା ପୁରି ଫୁଲ୍ ଲୋକ୍ ହେଲେ ନାଚବା ଲୋକ୍ ମନ ମିଶା। ଏ ବାଟେ ଦେଖି ପାରବା ଝଲକାଉନି ଦେବୀ ମନ। ଏ ବାଟେ ଲାଡରି ମାତା ମିଶା ନାଚି ଛାଡ଼ି ଦେছে ଆଜି, ଦେଖବା ଚିଜ୍। ଘରେ ଝାଟି କାତରା ଲାଗଲାନି ଆଜି ଦେଖବାର ଲାଗି ବାଲିଯାତ୍ରା। ଆରି ଗୋଟେ ନୂଆ ଲୋକ ଗୋଟେ ଧରି ଆନଲେ, ଦେଖି ପାରବା ଚିଜ୍ ଖେଲେବା ଲାଗି କା। ଆରେ ଭାଇ, ଇଲା ବସାଇ ଭାଇ, ଆରେ ଖେଲେଇ ଭାଇ ପର ଲାଗଲା। ଦେ ଦେ। କାଇଟା ସାଙ୍ଗ ଭାଇ, ଯେ ବୁଝ କେ ନା ହେବାର। ଓନ୍ଲି ଯିବା ଯେ ଆମର ଦେବ ମହାପୁରୁ ମନ ଦୁଇଟା। ଓ, ଉଚାଇଲା। କେନ୍ତା ହେଲା ମହାପୁରୁ? ଏ ମହାପୁରୁ, କାଏ ହେଲା? କାଏ ହେଲା? ଏଇ। ଓହୋ। ତ ସାଙ୍ଗମନ, ଶୁନଲାସ୍ କେନ୍ତା ରହେଲେ, ମୁଇଁ ମାତର ବୁଝି କେ ନାଇଁ ପାରଲି, କାଏ କାଜେ ବୋଲଲେ ବାଜା ଗର୍ଜନ ଲାଗି ଏକା। ଆର୍ ତାର ସଙ୍ଗେ ସଙ୍ଗେ ଇ ଲଗେ ମିଶା ଦେବୀ ମହାପୁରୁ ମନ ନାଚା ଡଗା କରଲେନି ସରଦା ଗିର୍ଜାନେ, ମସ୍ତ ଏକା ଲାଗ୍ସି ଦେଖବାର୍ ଲାଗି। ବେଲଗାଁ ବାଲିଯାତ୍ରା ବୋଲେ କମାଲ କରିଦେବେ ସାଙ୍ଗମନ, ମସ୍ତ ଦେବୀ ମନ ମିଶା ଏନ୍ତି ଆସଲେନି ଆରି ମଜା ମସ୍ତି ମିଶା ଅଧିକ ହେଲାନି, ଦେଖବାର୍ ଲାଗି ମନ ସୁନ୍ଦର ଲାଗିଛେ। ଏ ବାଟେ ମିଶା ନାଚିଛେ ଆମର ମହାପୁରୁ ଗୋଟେ। ଏ ବାଟେ ମିଶା ଆମର ମହାପୁରୁ ଗୋଟେ ନାଚଲାନି। ତାର ସଙ୍ଗେ ସଙ୍ଗେ ଆରି ଦେବ ମହାପୁରୁ ମନ ସବୁ ଲୋକ୍ ବାଟେ ବାଟେ ଏକା ବୋଲେ ଲୋକ୍ ବସଲା ବାଟେ ଆସଲାଇ। ନୂଆ ଲୋକ୍ ମନକେ ଖେଲାଇବା ଲାଗି ଏପରି ଲାଗ୍ସି। କିନ୍ତୁ ମଜା ଏକା ଲାଗଛେ ଦେଖବା ଲାଗି। ଇ ବାଟେ ପୁରା ବସି କରି ଦେଖି ଦେଖି ଏକା ଆଛେ। ପୁରା ଦେଖବା ଚିଜ୍ ପୁରା ଦେବ ମହାପୁରୁ ମନକେ। କାଇଟା କାଜେ ଆଇଲେ ଯେ ଲୋକ୍ ବାଟେ, କିନ୍ତୁ ସେଟା ତ ମୁଇଁ ମିଶା କହିକେ ନାଇଁ ପାରେ। ଭିଡିଓ ଦେଖଲେ ଏକା ଜାଣି ପାରବାସ୍। ଆର୍ ଇ ବାଟେ ଯେତକ ଆଛେ ଦେବ ଦାଦି ମନ ସବୁ ନାଚା ଡଗା ଏକା ଚାଲଲାଛେ। ଆର୍ ଇ ବାଟେ ତ ଝଲକାଉନି ଦେବୀ ମନ ଲାଇନ୍ ଲାଇନ୍ ନାଚି ନାଚି ପୁରା କମାଲ କରିଦେବେ ଯେ। ପୁରା ମସ୍ତ କରିଦେବେ ଯେ କମାଲ। ଆର୍ ଇ ବାଟେ ନନା ଗୋଟେ କଷା ପାଣି ମନ ଛିଚଲାନି ଦେବୀ ମହାପୁରୁ ମନକେ। ନାଇଁ ଓମଜତ ବୋଲତେ। ଆରି ତାର ସଙ୍ଗେ ସଙ୍ଗେ ଇ ଲଗେ ଗୋଟେ ଆମର ଦେବ ମହାପୁରୁ ଗୋଟେ ଇ ଲଗେ ଠିଆ ଉଠଲାଛେ। ଏ ଦେ ଜାତି। ଆର୍ ତାର ସଙ୍ଗେ ସଙ୍ଗେ ଇ ବାଟେ ଦୁଇଟା ମହାପୁରୁ ମନ ମିଶା ନାଚଲାଇନି। ଆର୍ ତାର ସଙ୍ଗେ ସଙ୍ଗେ ଇ ଲଗେ ଆରି ଗୋଟେ ଦେବ ମହାପୁରୁ ନାଚଲାନି, ଭୟଙ୍କର ଏକା ନାଚଲାନି। ଆର୍ ତାର ସଙ୍ଗେ ସଙ୍ଗେ ଆର୍ ତାର ସଙ୍ଗେ ସଙ୍ଗେ ଇ ବାଟେ ଆରି ଦେବ ମହାପୁରୁ ମନ ନାଚା ଡଗା କଲେନି। ବଢ଼ିଆ ଏକା ଲାଗିଛେ ଇ ବାଟେ ଦେଖବାର୍ ଲାଗି କମାଲ। ତାର ସଙ୍ଗେ ସଙ୍ଗେ ଏ ବାଟେ ଗଲେ ଯେ ଝିସିରିଆ ମନ ଦୁଇ ଲୋକ୍। ଚିପନା ମନ ଆରି ନୂଆ ନୂଆ ଲୋକମନକେ ଖେଲେବା ଲାଗି ଭଲ୍ ଲାଗ୍ସି ଆଏ। ଆଇବା ଚେତ ଇ ବାଟେ, ଜିର୍ ଲାଇ ଏବେ ଆଇବା ଚେତ ଭଲ୍ ଲାଗ୍ସି। କାଇଟା ସାଙ୍ଗିଛେ ଆମର ଦେବ ମହାପ୍ରଭୁ ସାଙ୍ଗେ ଝିସିରିଆକେ। ବଢ଼ିଆ ଲାଗୁଛେ ଦେଖବା ଲାଗି। ସାଙ୍ଗମାନ, ତମକେ ମିଶା ଭଲ୍ ଲାଗୁଛେ ଆଶା କରିଛେ। ତ ସାଙ୍ଗମନ, ମସ୍ତ ଲାଗିଛେ ଆମର ବାଲିଯାତ୍ରା, ବେଲଗାଁ ବାଲିଯାତ୍ରା। ଆର୍ ଇ ବାଟେ ମିଶା ନାଚିଛେ ଆମର ଦେବ ମହାପ୍ରଭୁ ଗୋଟେ, କିନ୍ତୁ ନା ତ ନାଇଁ ଜାନେ କାଇ ମହାପ୍ରଭୁ ହେଲେ, କିନ୍ତୁ ନାଚଲାନି। ତ ସାଙ୍ଗମନ, ଇ ବାଟେ ଦେଖି ପାରବାତି, ଦେବ ମହାପ୍ରଭୁ କେନ୍ତା ହେଇଯିବା ଯେ, ଉଣ୍ଡଲି ଗଲା, ଉଣ୍ଡଲି ଗଲା ପୁରା, ଫାଇଟର ସାଙ୍ଗ ବାଜେ। ଆରେ ଭାଇ, ତ ଉଣ୍ଡଲି ଉଣ୍ଡଲା ଯିବା ଚେତ। ଉଣ୍ଡଲି ଉଣ୍ଡଲା ଯିବା ଚେତ। ପୁରା ଆଇ ବାଟ ଝିକତେ ଝିକତେ ତ ନର ଦେଲା ସାଙ୍ଗମନ। ଆରେ ମାଇ ଗଡ୍। ଏଟା କେନ୍ତା କରବା ଚେତ, କିଛି ବୁଝିକେ ନାଇଁ ପାରବାର ମୁଇଁ ଇଟା। କାଇଟାଲ ସାଙ୍ଗଲା, ହଁ, କାଇଟାଲ ସାଙ୍ଗଲା। ମାଲା କରି ମହାପ୍ରଭୁକେ। ନା ଦେ। ଆରେ ବସି ଦେଲାଇ। ଓ ମାଇ ଗଡ୍। ମଦ ଖାଇବା ଲାଗି ପର ଲାଗଲାନି। ଏବେ ଆରାମ ସେ ତିନ୍ ଲାଖା ଚିକାଇ ଦେବା ୟାରି କାଇ। ସାଙ୍ଗମନ, ମାଲା କରି ମନ ଏବେ ଟିକେ ଚିକାଇ ଦେବା। ଆଇ ଲାଗି ତିପାଇ ଦେଲେ ପାଞ୍ଚଟା ଆମର ଏଇ ଗାଁର, ତାକର ଦେବୀ ଦେବତାକେ ବୋଲଲା ମା। ମହାପ୍ରଭୁ ମନ ହେଲେ ମିଶା ମାଟିକେ ଦେବାଇ ଚେତ, ମାଟିକେ ଦେବାଇ ଚେତ, ମାଟିକେ ଦେଲାଇ। ତାର ପଛେ ଏବେ ଝିକବାଇ, ଆରି ଲଗା ଆରି ଅଲଗା ଅଲଗା ଦେବୀ ଦେବତା ମନ ମିଶା ଆଇଲାଇ ଦେଖବା ଲାଗି। ଆରେ ଭାଇ, କମାଲ କରିଦେବା ଯେ ମାଲା କରି ଶିଶିରିଆ, ସବୁ ମିଶିକରି ମଦ ପିଲାଇନି। ଦେଖବା ଲାଗି ମସ୍ତ ଲାଗିଛେ। ଓ, ଏବାର ଝିକି ଝିକି ବୁଲାଇବା ଚେତ, ଆରେ ଜାଟି। ଆରେ ଭାଇ, ପୁରା ମସ୍ତ ଲାଗିଛେ, ଝିକି ଝିକି ବୁଲାଇବା ଚେତ। ଆରି ବାଟେ ଦୁଇଟା ଦେବୀ ମହାପ୍ରଭୁ ନାଚଲାଇନି। ଇ ବାଟେ ନାଚବା ଚେତ ଆମର ଦେବୀ ମହାପ୍ରଭୁ ମନ ଦେଖବା ଚେତ ପୁରା କମାଲ କରିଦେବା ଚେତ। ଆରେ ଆଇ ବାଟେ ଆମର ଶିଶିରିଆ ମାଲା କରି ସବୁ ମଦ ପିଇବା ଚେତ। ତ ସାଙ୍ଗମନ, ଶିଶିରିଆ ମାଲା କରି ମନ ମଦ ପିଇବା ବାଟେ ନାଇଁ କରଲି କେ, ଏନେ ଆଇଲି, ନାଚବା ବାଟେ ଆଇଲି। ସେ ମନ ପିଇବାଇ, ଆରି କେନ୍ତା କେନ୍ତା କରବାଇ, ଆରି ଯିକରି ତମକେ ଭିଡିଓକେ ଦେଖାଇ ଦେବି ଟିକେ। ତ ସାଙ୍ଗମନ, ଦେଖବା ଚେତ ଆଇ ବାଟେ ପୁରା ଉଣ୍ଡଲ ଆଣ୍ଡଲ ଯିବା ଚେତ, ଏନ୍ତି ସ୍ପିଡ ନାଚି ଛାଡ଼ି ଦେବା ଚେତ, ଦେବ ମହାପ୍ରଭୁ ମନ ପୁରା ଚିତି ବିଚି ଯିବା ଚେତ, ନାଚି ନାଚି ଏନ୍ତି ଉଣ୍ଡଲା ଯିବା ଚେତ। ଆରି ବାଟେ ଟେଙ୍ଗା ମିଶା ଛାଡ଼ି ହେଲା ଦେଖି ପାରବା ଚେତ। ହଁ, ଦେବ ମହାପ୍ରଭୁଟା। ଆରି ବାଟେ ପୁରା ଭୟଙ୍କର ନାଚଲାନି ଦେବୀ ମହାପ୍ରଭୁ ଗୋଟେ, ଉଦଲି ଉଦଲି ନାଚଲାନି। ଓରେ ଭାଇ, ଓରେ ଭାଇ, ଓରେ ଭାଇ, ଓରେ ଭାଇ, ଓରେ ଭାଇ। ପୁରା ସାଙ୍ଗମନ। ତ ସାଙ୍ଗମନ, ଇ ଲଗେ ମନ୍ଦ ଖାଇଲେ ଆର୍ ସବୁ ମାତି କରି କେନ୍ତା ହେଇଯିବା ଯେ ଦେଖି ପାରୁଥିରେ ବା, ପୁରା କମାଲ କରିଦେଲେନି। ଆର୍ ଇ ବାଟେ ସବୁ ଦେବୀ ଦେବତା ମନ ନାଚି ଚାଲି ଦେବା ଯେ ପୁରା ଭୟଙ୍କର। ଆର୍ ଇ ବାଟେ ମଦ ଖାଇ କରି ଆମର ଦେବୀ ମା ପୁରା ଗଣ୍ଡରି ଯିବେ ଯେ ମାତଲାଇ ପର ଲାଗ୍ସି। ବେଶୀ ଲା ପିଇରେ ବା ତାର ଲାଗି ମାତିରେ ବା ପର ଲାଗଲା। ଆର୍ ତାର ସଙ୍ଗେ ସଙ୍ଗେ ଇ ଲଗେ ମିଶା ଗୋଟେ ମହାପୁରୁ ମାତି କରି ଶୋଇଦେଲା ସେ। ଆର୍ ସବୁ ଏ ବାଟେ ଦେଖବାର ଲୋକ ମନ ନାଚେ ଦେବେ, ପୁରା ବସି କରି ଲାଇନ ଲାଇନ ଦେଖି ଦେବେ ଯେ ଲୋକ ମନ। ପୁରା ପୁରି ଗଲେ ଯେ। ଆର୍ ତାର ସଙ୍ଗେ ସଙ୍ଗେ ଅଲଗା ଅଲଗା ଲୋକ ମନ ମିଶା ଆଇଲେନି। ଆହୁରି ଇ ବାଟେ ମାଲା କରି ଶିଶିରିଆ ସବୁ କିନ୍ଦ୍ରି ଯିବେ ଯେ, ସେ ମନ ମିଶା କିନଲା ପକାଇଲେ ପର ଲାଗ୍ସି। ଆର୍ ଇ ବାଟେ ଦେଖବା ଅଛି, ଆଇଲା ମିଶା ଦେବୀ ଦେବତା ମନ ସବୁ ମୂର୍ତ୍ତି କରି, ଆରେ ଜାଟି। ତ କମାଲ ମିଶା ଲାଗିଛେ ଆମର ମଦ ଖାଇ କରି ଦେବୀ ଦେବତା ମନ କମେଡି କରଲେନି, ମସ୍ତ କଲା।